ତାକୁ ଦିଏ ଆଣ କ୍ୟାମେରାରେ ଦେଖ ଭୁଷ ଏଇଟା ଆମର ଏଟା ତ ହେଲା ପାଞ୍ଚକୋଟି ବନ ବାଲ୍ମୀକିର ସେ ଏଠି ଆଶ୍ରମ କରିକିରି ଥିଲେ ଏଟା ଟୋଟାଲି ସେପଟ ବାରଟା ଆମ କେନ୍ଦୁଝର ରାଜା ଅକୁତିରି ଥିଲେ ଆଜ୍ଞା ଅକୁତିରି ଥିବାରୁ ଏଠି ତାଙ୍କ ପର୍ଶନ ହେଲା ପର୍ଶନ ହେଲା ଆସିଲେ ଏଟା ଶିଆଳି ଗଛ ବିରାଟ ବଡ଼ ବଡ଼ ନଟି ଥିଲା ଏଗୁଡ଼ାରେ ଆଜ୍ଞା ସେ ରାଣୀ ମାଆକୁ ଆଣିଲେ ଆଣିକରି ନବକୁଶକୁ ଆଉ ତାଙ୍କର ପର୍ଶନ ଦ୍ୱାରା ନବକୁଶକୁ ହୋଇ ଦେଇକିରି ଗଲେ ଏଠି ଯିବାରୁ ଆଉ ରାଣୀଙ୍କର ପୁଅ ଦୁଇଟା ଜନ୍ମ କଲେ ହ୍ୟାଲୋ ଭାଇ ନମସ୍କାର ଆସନ୍ତୁ ଆଉ ଗୋଟେ ବ୍ଲଗ୍କୁ ଆପଣ ସମସ୍ତଙ୍କୁ ମୁଁ ସ୍ୱାଗତ ଜଣାଉଛି ଆଜି ବୁଲିଯିବା ସୀତାବିନ୍ଦ ଯେଉଁଟାକି କେନ୍ଦୁଝର ଡିଷ୍ଟ୍ରିକ୍ଟରେ ଅବସ୍ଥିତ ଅଛି ଚାଲନ୍ତୁ ନନା ଟିକେ ୟା ବିଷୟରେ ଟିକେ ଟିପ୍ପଣୀ ଦିଅନ୍ତୁ କେମିତି କ'ଣ ୟାର ଷ୍ଟୋରି ଅଛି ଆମର ଏଟା ତ ହେଲା ପାଞ୍ଚକୋଟି ବନ ବାଲ୍ମୀକିର ସେ ଏଠି ଆଶ୍ରମ କରିକିରି ଥିଲେ ଏଟା ଟୋଟାଲି ସେପଟ ବାରଟା ଆଜ୍ଞା ଆଉ ଏଠି ଘଟଣା ହେଲା ବନବାସ ନାସ୍ତ ସମୟର ଆଉ ସୀତା ମାତା ରାମଚନ୍ଦ୍ର ତ ଥିଲେ ଘରେ ଆଜ୍ଞା ସେଇ ସମୟରେ ରାମଚନ୍ଦ୍ର ନଗର ବୁଲି ଯାଇଥିଲେ ସନ୍ଧ୍ୟା ସମୟରେ ବୁଲିବା ପାଇଁ ଯାଇଥିଲେ ଗାଁକୁ ସେ ସମୟରେ ଗୋଟେ ସାହିରେ ଧୁଆଧୁବଣୀ ସାହିରେ ପହଞ୍ଚିଲେ ପହଞ୍ଚିଲା ପରେ ସେ ଧୁଆ ଧୁବଣୀ ଦୁଇ ଜଣ ପାଇଁ ନାଗିଛନ୍ତି ଧୁବଣୀ ଧୁଆ କରି ତୁ ପାର ଯାଇଥିଲୁ ନା ମୁଁ ଯାଇଥିଲି ବୁଲି ଟିକେ ଆଉ କାହିଁକି ଧୁବଣୀ କହିଛି ଆଉ ସୀତା ମାତା ତ ସିଏ ଜଗତର ଜଗତ ଜନନୀ ସେ ତ ରାବଣ ନେଇଯାଇଥିଲା 14 ବର୍ଷ ସିଏ 14 ବର୍ଷ ରହିଲା ନଙ୍କାପୁରରେ ସେ ତ କିଛି ଯୁଚାରଣୀ ଫୁଚାରଣୀ କିଛି ହେଲାନି ରାମଚନ୍ଦ୍ର ଫେରି ଘରେ ଅଛନ୍ତି ଫେରି ଏବେ ପିଲା ଜନ୍ମ କରିବେ ଗର୍ଭବତୀ ଅଛନ୍ତି ମୁଁ ଏ ଘରକୁ ତାଙ୍କ ଖଞ୍ଜା ଗଲି ବୋଲି ମୁଁ ଉଚ୍ଚାରଣ ହେଇଛି ତା ଶୁଣିଲେ ରାମଚନ୍ଦ୍ର ବାହାର ଥାଇ ଶୁଣିଲେ ଶୁଣିଲା ପରେ ଆସିକି ମନ ମାରିକିରି ବସିଲେ ଆପଣ କହିଲେ ଭାଇ ତାଙ୍କୁ ତୁ ନେଇଯା ଆପଣ ତା ଗୋଟେ ଛାଡ଼ିକି ଆସିବୁ ଆଉ ସେ ଆପଣ କହିଲେ ଭାଇ କ'ଣ କହିଲେ ଏବେ ଆଣିଛନ୍ତି ମାଆକୁ ଆଉ ତୁ ଫେରି କ'ଣ ଘଟଣା କରୁନି ନା ନେଇଯା ନହେଲେ ମୁଁ ଅନ୍ନଶେଷ କରିବି ତା କହିଲା ପରେ ଲକ୍ଷ୍ମଣ କହିଲେ ମା ଆମେ ଯିବା ଭ୍ରମଣ କରିବା ପାଇଁ ସୀତାଦେବୀ କହିଲେ ଚାଲନ୍ତୁ ଆଉ ଆସି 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 ଏଟା ଆମ ବାଲ୍ମୀକିର ଆଶ୍ରମ ପାଖରେ ସୀତାଦେବୀଙ୍କୁ ଟିକେ ଥକା ମାରିଲା ଦିଶା ମନା ହେଇଗଲା କହିଲେ ଭାଇ ବସିବା ଟିକେ ଏଠି ବସିଲେ ଆଉ ଲକ୍ଷ୍ମଣଙ୍କର ଦାନ୍ଧରେ ସୀତା ମୁଣ୍ଡଟା ଦେଇକିରି ଶୋଇପଡ଼ିଲେ ଶୋଇପଡ଼ିଲା ବେଳକୁ ନିର ହେଇଗଲା ଆଚ୍ଛା ଏଇଟା କେଉଁ ଜାଗାରେ ସେପଟ ଏଇଟା ଗୋଟେ ମାନେ ଆଶ୍ରମ ବାଲ୍ମୀକି ଗୋଟେ ଆଶ୍ରମ ଥିଲା ଏଇ ଟୋଟାଲ ଗୋଟେ ଥିଲା ଏଇଟା ହେଇ ସେଇ ସମୟରେ ସୀତାଦେବୀ ଯେତେବେଳେ ଗର୍ଭବତୀ ଥିଲା କାନ୍ଦିଲେ କାନ୍ଦିଲା ବେଳେ ବାଲ୍ମୀକି ଋଷି ଆସିଲେ କହିଲେ କ'ଣ ଝିଅ କାନ୍ଦୁଛୁ ଆସି ଲକ୍ଷ୍ମଣ ଆଣିଲେ ଆସିନୁ ମୁଁ ଏଠି ଶୋଇପଡ଼ିଲି ଲକ୍ଷ୍ମଣ ତ ଆଉ ନାହାନ୍ତି କୁଆଡ଼େ ବେଳେ ବାଲ୍ମୀକି କହିଲେ ଝିଅ ବସ ସେ ଯୁଆଡ଼େ ଯାଆନ୍ତୁ ଯାଆନ୍ତୁ ଆମ ପାଖରେ ରହ ସବୁ ଆମର ସଖୀ ପରିବାରୀ ବିଭିନ୍ନ ପ୍ରକାର ଅଛନ୍ତି ଆଶ୍ରମ ଅଛି ଏମିତି କହିକିରି ତାକୁ ଆଣିକିରି ମାଆକୁ ଏଇ ଜାଗାରେ ଦେଲେ ଏଇଟା ନଦୀ ନାଳ ଏଇଟା ଏଇଠି ଗାଧେଇବୁ ପୁରୀବୁ ଏଠି ପାଖ ନଦୀରେ ବି ସୀତା ନଦୀ ନାଁରେ ସୀତା ନଦୀ ନାଁରେ କୁହାହଉଛି ଏଠି ରହିଲେ ଏଇଠି ଲଘୁକୁଶ ମାଆ ଯାଇଥିଲେ ଗାଧେଇବା ପାଇଁ ଏଇଠି ଦିନ 10-11 ବେଳେ ସେ ସମୟରେ ସେଠି ନବଜନ୍ମ
tangkara matu cina, mukura cina, nabo dari kuida ta cina bisa buat tare bohi jadi cetanta. Acha. Tare kado tare jadi januar, itu aneh deh jadi januar deh kusah. Acha. Mak kara kata buat tare celana, ada kuida bayi bapa, waktu kata kamala pondro nih kata kare kalo kalo kodi pond kodi, itu tangkara kamudo lalu, apa nih mulai di indala, kusah waktu nongki kiri, kusah kusah lalu satu pani tole jadi kai deh. Kusah januar lah. Jangan bawa lagi, mat terus kita rohile. Lepas itu ini apa kusah rohile? Tapra agur itu tak kata, sih bosan sih mana banyak tuh asli. Dewa dunia asli, sih tak orang negara luka potas itu sih tuh kapal itu foto. Brahmana bawaan asli. Mak kalau tuh mata cuman itu pada. Karena hari kumara kumara ini asli sih hani kau hidup mana sendiri sendiri. Aku tangkal siapa bertarung di hanguli hendi aja tuh pelatuk puli nafsu pula. Si pasang lagi lagi, semua guna perkara rohis. Acha. Semua rohis sendiri, rohila pura. Aku balik muka rohis rohila sete, tak pernah sehingga sama tu asyik itu terjah itu terus. Sungguh tu jagoan cahila. Jadi nak bawa sahaja kita patah pot terus terjah gitu. Sehingga sama tu cahila sendiri. Nak bawa kalau hari, kami katanya jiwa asyik aku dia buat cepat cahila. Kami ini berada bandil ya. Jadi hari pasi kiri jiwa asyik aku dia, dia pergi kiri. Bandil ya, sehingga sama tu kalau pilih. Kami berada bandar lo, nanti tamu kecik berada kemari mana kecik korun ya, kami dapat anda kono bandar semua tu sunter tak kiri ya, tak kau leh hari kau nak kaji tak kira, hah tak kira, kau leh jaya biru tiba sih berada kemari mana, biru tham kau atau biru tham, bandar itu kami tu berada hati ke kecik kemari mana, kami orang sarjana pun, nampak tahu mata heu, ya mana jadi nak leh lapar, tangkar fighting tu dah lama. Lapar, semua saya niat apa kerja tu. Mana mohon ikut semua. Acha. Mana aku kesan kerja mana dah. Aduh, kita mata dani file. Aduh, nak buat segitu file mana? Aduh, ame aje editing tu. Kena korisun. Aduh, kita tu saya dani seling nak kerja mana mohon mana pergi kalah. Kori kau jaga kalau, nama saya jaga asal mana saya jadi pasal korisun. Acha. Aduh, salah salah balik balik kerja segitu tak sila kalau. अच्छा जो जोड़ी बड़ो पत्थरों डा अच्छी सही जगह रे आश्रम डा थिला हाँ सही का टुट्टा रे से पहाड़ डा थिला से पहाड़ डा सारा आश्रम थिला से अच्छा से बड़ो जो ये पत्थर डा अच्छी इधर मांग करो बंता करो डा सही डा हाँ तां धनारतन है सब उसी जगह रे अच्छा अरे इस समय तंगरा रात्रि मनुकर एक बार में करो सिर्फ वो आसीले राम और लक्ष्मण सही ना समझते सब आसीले आसीले देखले जाएगा तो लक्ष्मण को ले राम को भाई मार को नहीं तो राम को ले नवाजे ये लक्ष्मण को ले जय फिर करो कहीं नवाज तो नवाज वो पिलाए बनवा राम आमे मार को नहीं दिया देखले को ले नवाज अगर आगे तो सर्� तब रे हमने राम का लक्ष्मण का नवा ना सीता माँ का नवा पुआ बन कोई निकल गया तो माँ उधर भागना उठा कर ला बोले थोड़ा जाए कि ये विराह है ले फिर पुनर्वार दे दी आगे अब कौन करेगा रो बस माता को डाक दिया माँ तो जन्म ले चले जाओगे तो कुलों को नहीं जा मुझे संसार में इंद्रा सोई नहीं आगे आ पतला फोटो ही गला ये पत्थर डाले दिखाएंगे कि अच्छा ये ये ठीक है पतला फोटो ताले है जंदी हाँ पतला तो पढ़ले लगभग कुछ और ऊपर माँ माँ बोली रही गला अच्छा माने ये जगह तो ताले पतला कुछ है गले तब देखो जो पासा फटी हुई थी पत्थर आगे आगे ये माटी तक पड़े आंगे अगर पोर्शन हालांकि उनका माटी अच्छा से रावण छाया डा जो थिला रावण छाया माने जिद्ध संबंध से चित्रवाह अच्छा जुद्ध संबंध से चित्र बुढ़ा कौन है जाती है तीनी बुढ़ा आप मजा कवरा भी नहीं हाँ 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 तब सही नहीं माना स्त्री तो तेरे कौन समय जुद्ध बुढ़ा इतना ही था इतना उस समय तो जगह वाला इतना ही था अच्छा अब तासे पोटा उड़े हाथी रोची हाँ हमरा हाथी नहीं जगह रखता है तो नहीं अच्छा हमें नहीं हाँ हाँ अब तासाइट रे ऐसे ब्यारगेट कराई जो उड़े पुई पुसो इट्टा गुड़ा का होची ऐसे वड़ा बड़ा लक्ष्मी दिख रही है जब जाई चले नवाज पता कोड चले जाकर देखी सी लावड़ा पता आती हाँ अच्छा लॉपोकुसो से जगह पटा कोड थी �
ଆରେ ସେଠି ଇଏ ରାମ ଛାୟା ଥିଲା, ହଁ ସେ ରାମ ଛାୟା ଥିଲା। ଆଚ୍ଛା ଇଟା ତୁଷ ଇଟା ଗୁଡାକ ବି ସେଠି ପଡ଼ିଛି, ଏଠି କୋଉ ସମୟରେ ଆମର ମେଳାଟା ହୁଏ? ରଜ ସମୟରେ ଭିଡ଼ ହୁଏ ଅଧିକ। ସେଇ ସମୟ ଆମ କେନ୍ଦୁଝର ରାଜା ଉପତିରେ ଥିଲେ, ଆଜ୍ଞା ଉପତିରେ ଥିବାରୁ ଏଠି ତାଙ୍କ ପର୍ଶନ ହେଲା, ପର୍ଶନ ହେଲା ଆସିଲେ ଏଟା ସିଆଳି ପୁରାଟ ବଡ଼ ବଡ଼ ନଟି ଥିଲା ଏଗୁଡ଼ାରେ, ଆଜ୍ଞା ସେ ରାଣୀ ମାଆକୁ ଆଣିଲେ, ଆଣିକରି ନବକିଶକୁ ଆଉ ତାଙ୍କର ପର୍ଶନ ଦ୍ୱାରା ନବକିଶକ ଉପରେ ଦେଇକିରି ଗଲେ ଏଠି ଯିବାରୁ ଆଉ ରାଣୀଙ୍କର ପୁଅ ଦୁଇଟା ଜନ୍ମ ହେଲେ ଟିକେ ହିସାବ ଛୋଟ ହିସାବ, ଆଜ୍ଞା ସେଇଠୁ ମାଆଙ୍କର ବିଖ୍ୟାତ ମାନେ ସେଠି ପ୍ରକୃତରେ ପୁତ୍ରୀ ମାନେ ପୁତ୍ର କହୁଛନ୍ତି ମାନସିକ କଲେ କଣ ହଉଛି ବୋଲି ଚାଲିଛି ସେ ଯୁଗରୁ ଯେତିକି ସବୁ ଆସୁଛନ୍ତି ସବୁ ମାନସିକ କରିକି ଯାଉଛନ୍ତି ଏଇଠି।